እት ረዩም ወቅሩብ እንደገኩም ተለቪዝዮን ኤረትርያ ትታብዑ ለህሌኩም ሓይሳም ወሓይሳት መጣብለትና፣ አሰላሙ ዐለይኩም። ምን እንዴ አቴና እግል ዮም ምሴ ዱሉይ ለህለ አክባር እቀድምልኩም። አክባር ለቀርብ እግልኩም መሐመድ ጅምዓ መሐመድ ዐመር አና። ከአሰልፍ ለዐቢ አርእሱ። ባያም እተ ለህሌነ መርሐለት ውሕዳትነ እንዴ አተረድነ፣ ክል መቅደረትነ ወአርዛቅነ ዲብ ወጠንያይ ዐማር እግል ኒዴ ሸርሐ። እብ ክምክም ገበይ ለተሐረሰ ግራት ስነይ እተዩ ዲብ ወክድ አተ። ምዲርየት ዐዲ ቀይሕ ቅዌት እግል አብደዮት ለገብአ ጅህድ፣ ዲብለ ሰነት 303 ምእት በጽሐ። እት ሕፍዘት ማይ ወትርበት ለከስስ እብ ነውዕየቱ ናይ ሰልፍ ላቱ እድንያይ ዋዕላ ዲብ ኬንያ ገአ። እብ ሰብ ቀድየት አብሑር ቡሳት ለህላ ቻይና ወጃፓን ክምሰል በዲረን እግል ለአቅብላ ዋፈቀየ። ድድ መትአታታይ ቅዋት ካርጅ ለአመመ ህጁማት ጣልባን ልተላሌ ህለ። ባያም ዲብ ለህሌነ መርሐለት ውሕዳትነ እንዴ አተረድነ፣ ክለ መቅደረትነ ወአርዛቅነ ዲብ ወጠንያይ ዐማር እግል ንውደዩ፣ መስኡልየት ዐባይ ለተጸብር ክምሰልተ፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት ዲብ አቅሊም ዐንሰበ አሰይድ ረዘነ አዶናይ፣ ዲብ መዳይን ከረን ወሐጋዝ ዲበ ወደዩ ሰሚናር ሸርሐ። ፍገሪት ስሙድ መዳፍዐት ወእስትሽሃድ ሸዕብ ኤረትርያ ምን ወክድ ዲብ ወክድ ዲብ ደምቅ መጽአ ሀለ ለቤለ አሰይድ ረዘነ፣ እግል ሰላም እብ ዐማር ረሸዶት ክምሰል ሩእየት ወጠንየት እግል ሸዐብ ትታከ ለህሌት መሃም ክምሰልታ ዲብ ለሐብር፣ ሸባባት ፈዛዐቶም እንዴ ወቀለው እብ ምህነት ወተዕሊም እግል ዝያድ ደረጀት እግል ልክደሞ፣ ሙጅተማዕ ህዬ ዲብ ወጀሆቶም እግል ልክደም ትላካ። አሰይድ ረዘነ ዲብ ሸርሑ፣ እግል ዝያድ 20 ሰነት ዲብ ኤረትርያ ለገአ ዋይዲባት እብ መራሕል መራሕል ሐቆለ ሸርሐዩ፣ ሰዋልፍ ሙጅተማዕ እግል ልትሐፈዝ ወዲብ ግም ሐዲስ እግል ዐደዮቱ እብ መሰባል ጅህድ ክምሰል ለአትሐዜመ ወደሐ። ሙሽተርከት ዲብ ሀበው ረአይ፣ ዲብ ሓድረት ሓለት ወጠንያይ ለረከዘ ሰሚናራት ወተውዕያት ዝያድ እግል ልትከደም እሉ ትፋነው። እትለ ሰነት እለ እብ ክምክምት ገበይ ለተሐረሰ ግረ ዓይላት ሹሀዳ፣ እብ መዓወነት ሸዐብ ወእዳረት ምዴርየት ስነይ እተዩ ዲብ ወክዱ ክምሰል አተ ወኪል ኤሪና ሐበረ። እተ ለአተ እክል ለትወዘዐ ዲበ ዕለት፣ መስኡል ልጅነት ሐርስ ዓይላት ሹሀዳ አሰይድ እዮብ ብርሃኔ ዲብ ሀበየ ሐብሬ፣ እግል 1000 ሬፍዐት ዓይላት ሹሀዳ አዋልድ አንሳት፣ እግል ክል ምነን ኦሮ ሄክታር እንዴ ተሐረሰ ክምሰል ትወዘዐ፣ ዲብ ክል ወራታት ሐርስ ህዬ ኬወ ሕምድት ክምሰል ሰርገለት ሸርሐ። ለክፍለ እብ መሻረከት ናይለ ሰርገለት ኬወ እቡ ክምሰል ትትቀየስ ዲብ ሸርሕ ህዬ፣ ግረ ለአዋልድ አንሳት አክል ሕድ መሻረከት እግል ተህሌ እግለን መትወሰ። መትነፋዕት ናይለ ኬወ ላተን ዓይላት ሹሀዳ እብ ተረተን፣ እብ ሸዐብ ወእዳረት ለገአ እግሎም መዓወነት ሐቆለ ሐመደው፣ ዲብ ሙስተቅበል እግል ዝያድ ፍገሪት እተይ መሻረከት ክምሰል ለአዘይደ አከደየ። መሕበር ወጠን ፍክር ወዐቦት ምስክና ሳልሳይ ዋዕላሁ ዲብ ዮም 24 ኖቨምበር ዲብ አስመረ ሰርገለ። ለናይ ሕሽመት ርኢስ ናይለ መሕበር አሰይድ ክፍላይ ገብረሚካኤል ዲብ አስመዐ ከሊመት፣ መሕበር ወጠን ፍክር ወዐቦት ምስክና ምን ልትአሰስ 80 ሰነት ሌጠ ድቡር ምንመ ሀላ፣ አስክ እለ እበ ሰርገለዩ ወራታት ምስል ዕምሩ እት ልትርኤ አርደት እጥፋ ክምሰል ሀለ ሐበረ። እት ሙጅተማዕ ለዐበ ፍክር ድንጉር እንዴ ሸነከ፣ ዲብ ለትወቀለት ፈዛዐት እግል ትትበጸሕ ገብእ ለሀለ ወራታት እግል ልተላሌ ወልትደቀብመ አትፋቀደ። ቅድየት ፍክር ወዐቦት ምስክና እግል ዓይላት፣ ሙጅተማዕ፣ ሕኩመት ወመሓብር ለትከስስ ጋሪት እጅትማዕየት ክምሰልተ ለሐበረ፣ ዲብ ውዛረት ዐመል ወደማነት እጅትማዕየት ሙዲር ዓም ቅስም መንገፎ እጅትማዕየት አሰይድ ምሕረተአብ ፍሰሄ፣ አረይ ናይ እለ ሕማም ላቶም አጀኒት ክምሰል ኩሎም መዋጥኒን ዓፍየቶም እግል ትትሐፈዝ ወመትነፍዐት ኩሉ ከደማት እጅትማዕየት እግል ልግብኦ ጅህድ ትሩድ ክምሰል ለአትሐዜ ሸርሐ። ርኢስ ለመሕበር ሌተናል ኮሎኔል ብርሃነ ቦክረጽዮን ዲበ ሐልፈየ 4 ሰነት ለሰርገለ ካድም ለከስስ ተቅሪር ቀደመ ወህድግ አድዩ። እት ደስቱር ናይለ መሕበር እበ ገአ ተቅይር፣ እት ሙሽተርከት ናይለ ወዐላ እንዴ ትቀደመ ንቃሽ ሐቆለ ገአ ዲብ ህዬ እግል 4 ሰነት ለትከድም ለጅነት ተሐሬት። መሕበር ወጠን ፍክር ወዐቦት ምስክና ዲብ ሰነት 2010 እብ ሕሱራም ዋልዴን ለተአሰሰ በረ ምን ሕኩመት መሕበር ዲብ ገብእ፣ እሊ ወክድ እሊ ሐድ 4000 አንፋር ሀለው እግሉ። እት ምዴርየት ዐዲ ቀይሕ ቅዌት እግል አብደዮት ገብእ ለጸንሐ ጅህድ ደዓም ሐድ 60 ምን ምእት ለዐለ መትመዳድ፣ እለ ሰነት እላ ዲብ 83 ምእታይት ክምሰል ዜዳ መስኡል ተዕሊም ዲበ ምዴርየት ኡስታዝ ዑመረዲን መሐመድ ሸርሐ። ዮም 21 ኖቨምበር ዲብ በገአ እጅትማዕ ኡስታዝ ዑመረዲን፣ እዳራት ደዋይሕ ቅዌት ለኢአብደዩ መዋጥኒን ኢቀደሞተን መናበረት ስብክ ወስግም፣ ክምሰልሁመ እብ ብዝሒ አትካራም ደረሰ ዲብ እስትንቡረት ናይለ በርናምጅ ምን አትረአ ለአግደ መታክል ክምሰልቱ ሸርሐ። መስኡል በርናምጅ ምህሮ እግል ዐባይ መምህር ካይረ ረመዳን እብ ተረቱ፣ እትለ ሰነት እላ ዲብ ስዕ እዳራት ደዋይሕ 18 መርከዝ ተድሪስ እብ ደረጀት ምዴርየት ዲብ አቡህኔ ወተኮንዳዕ ክልኤ መክተባት መዕያ ክምሰል ሀለ ሐበረ። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ ዲብ አስመዐ ከሊመት፣ ቅዌት እግል አብደዮት ኩሉ ለከሱሱ መዋጥን መዓወነት እግል ሊዴ ዲብ ለአትፋቅድ፣ እዳረት ምዴርየት ዐዲ ቀይሕ እግል ሰርገል ናይለ በርናምጅ ድላ ትትቀደራ ክምሰል ወደ አከደ። ምሽርከት ዲብ ሀበው ረአይ፣ በራምጅ ምህሮ እግል ዐባይ ዲብ ኩሉ እዳራት ደዋይሕ ለተህየብ ምንመ ሀለ፣ እግል ዝያድ ዐውቴ ለገብእ ተውዕያት እግል ልደቀብ አትፋቀደው። እት ግንዳዕ አፍሃም ሸዐብ፣ እተ ለዐደ ሕማማት እግል ወቀሎት ለአመመ ተውዕያት፣ ዲብ እዳራት ደዋይሕ፣ መዳርስ ወእስብዳልያት መርጀዕየት ልትሰርገል ህለ። ሜዲካል ዳይሬክተር እስብዳልየት መርጀዕየት ግንዳዕ ዶክተር አብርሃም አማኑኤል እግል ኤሬና ዲብ ሀበያ ሐብሬ፣ ነዳፈት ማይ ወናብራ ክምሰልሁመ አድመኖት ነዳፈት ድዋር አሳስያይ ሽሩጥ እግል ዳፍዖት ሕማም ወሕፍዘት ዓፍየት ክምሰልቶም ዲብ ሸሬሕ፣ ዶር ምጅተማዕ ብዓመት እዳርይን ወሰብ ምህነት ዓፍየት እብ ፍንቱይ እግል ሊዚድ አትፋቀደ። ሸዐብ እምበል ሐብሬ ሰብ ምህነት ዓፍየት ለነስኡ አድውየት ዲብ ፈዓልየት ለለአመጽኡ ደረር እንዴ ፈሀመ እግል ልትጀመል ለአትፋቀደ ዶክተር አብርሃም፣ ምጅተማዕ ዑፉይ እግል ብንየት ጅህድ ሕበር ክምሰል አትሐዜመ ወደሐ። መርከዝ ሸትል መድረሰት ሐርስ ወቴክኒክ ሐጋዝ ምን ለትፈናተ ድዋራት ዐድነ እግል ለመጽአው መትነፋዕ ጠለባቶም እግል ልትመም እሎም ጅህድ ትሩድ ስርግል ክምሰል ሀለ ሐብራ። መስኡል ለመድረሰት ሑ እስያስ ጸጋይ እግል ኤሬና ዲብ ሀበ ሐብሬ፣ አግደ ሀደፍ ናይለ መርከዝ እግል ለደረሰ ዕሉም ሸትል ክምሰል ደርስ አርደት እንዴ አጥፍሐት፣ እተይ ሐረሶት ወሰብ ጀራዲን እግል ወቀሎት ለሰደ ሸትል እንዴ አዳሌት ወዘዖት ክምሰልቱ ሸርሐ። እተ መርከዝ ለሸትል ክምሰል አራንሺ፣ መንደሪን፣ ፓፓዮ፣ በሃሸ፣ ዘይቱን፣ ሌሙን፣ ዘቢብ፣ ሚም፣ ተመር ወአብዕድ ምን 5 እስክ 10 አልፍ ሸትል እግል ለአዳሌ ክምሰል ቀድርመ ወደሐ። እት ደንጎበ ሑ እስያስ ሐረሶት እብ ዓመት ስካን መዲነት ሐጋዝ እብ ፍንቲት መናፍዕ ሸትል እንዴ ፈሀመው፣ መትነፋዕት ናይለ ፊራሮ እንዴ ገብአው፣ ደማነት ነብረ አዳም ወንዋይ ዲብ አከዶት እግል ልክደም አትፋቀደ። መትነፋዕት ዲብ ሀበው ረአይ፣ አህምየት ናይለ መርከዝ ዲብ ዐማር ድዋር ዲብ ሸርሖ፣ ዓይላት እብ ዋጅብ እግል ልትናፈዕ እቡ ህዬ ትፋነው። ሓይሳም ወሓይሳት መጣብላትነ ለእግል ተበላልኩም አክባር ዐድ ሐቆ ለሐጫር መትዐደይት እት አክባር ካርጅ መታብዐትኩም እንሴ። እት ሕፍዘት ማይ ወትርበት ለከስስ እብ ነውዕየቱ እግል ሰልፍ ወክድ ላቱ እድንያይ ወዐላ ዲብ ዮም 26 ኖቨምበር ዲብ ኬንያ መዲነት ናይሮቢ ትከሰተ። እሊ እግል ሰለስ አምዕል ለአተላለ ወዐላ አርዛቅ ማይ እንዴ ታየንካ ዐቦት እቅትሳድ እግል አከዶት ለአመመ ዐላ። እምብል ምሽርከት ክስሒ ድዋር እግል ልትከረዕ ናይ ሕበር ስታት እግል አፍገሮት መስኢት ገብእ ቱ። ለወዐላ ዲብ አስክ 2030 እግል ልትበጻሕ ስቱት ለሀላ ተጠውራት ዲብ ሰነት 2015 ዲብ መዲነት ፓሪስ ለትበጽሐት እድንያይት እትፋቅየት ተቅይር ጀው ወዲብ ሰነት 2017 ለገአ እብ መነዘመት ምጅልስ ቅራን ለትነዘመ ወዐላ ምሒጣት ለአተርገዘ ክምሰልቱመ ሸርሐ። እትለ እስክ ዮም 28 ኖቨምበር ለአተላለ ወዐላ ምን ዝያድ 180 ደውለት ለመጽአው 17,000 ምሽርከት ሻርኮት ህለው። እብ ሰበብ ቀድየት አብሑር ዐላቀተን ተእሲር ጋብእ ዲበ ለዐለ ቻይና ወጃፓን ክምሰል በዲረን እግል ለአቅብላ ብዙሕ እትፋቅያት እቅትሳድ ክምሰል ፈረመየ ሸርሐ። ለብንየት ተሕትየት ጣቀት ወዳፍዖት ክስሒ ድዋር ለልትረከብ ዲብ እትፋቅያት ውቁል ሰብ ሰልጠት ክልኢተን ለድወል ዲብ ዮም 25 ኖቨምበር ዲብ መዲነት ቤጂን ዲበ ወደው ህድግ ቱ ለትፈረመ። እተ ህድግ ዲብ 24 መጃላት እቅትሳድ እብ ሕበር እግል ሽቅየት ለለአቀድረን እትፋቅያት ክምሰል ፈረማመ ልትሀደግ ህለ። ርኢስ ውዘራእ ጃፓን ሺንዞ አቤ፣ ዲብ ሐልፈ ወርሕ ኦክቶበር ዲብ ቻይና ናይ ሰለስ አምዕል ዝያረት ዲብ አሰጀለ ዲበ መደት፣ ክልኢተን ለድወል ዲብ ፍንጌህን ክሉቅ ለሀላ ፍንጌር እግል ባልሖት ዕላቀተን እግል አደቀቦት ክምሰል አተፈቀየ ተቃሪር ለአፍህሞ። ቻይና ወጃፓን እብ ሰበብ ማያን ዲብ ምፍጋር ጸሓይ ቻይና ለልትረከብ ጀዛይር ዲብ ፍንጌር ክምሰል ዐለያመ ልትሀደግ። ድድ መትአታታይ ቅዋት ካርጅ ዲብ አፍጋኒስታን ለአመመ ህጁማት ወደ ለህሌት ሐረከት ጣልባን፣ ዲብ ዮም 25 ኖቨምበር እበ ጀረ ህጁም እብ ምን ልውሕድ 22 ነፈር ክምሰል ቀተለው ሸርሐ። እት አቅሊም ፈራሕ ለጀረ ህጁም እግል አንፋር ፖሊስ አፍጋኒስታን ለአመመ ክምሰል ዐለ ለሸርሐ ተቅሪር፣ ለበዝሐው አንፋር ፖሊስ ወአምን ክምሰልቶም ተአመረ። ህጁማት ጣልባን ዝያድ ልትኬለም ዲብ ለሀላ መደት፣ ሓለት ኢመስኩበት አፍጋኒስታን ዝያድ ተህጎገ ክምሰል ህሌትመ ተቃሪር ሸርሐው። እብሊ ለሻቀለት ሕኩመት ናይለ ዐድ፣ ዲብ ወሬሕ አብሪል 2019 ስቱት ለህለ ሕርያን ረአሰት እግል ተአትራይሙ ክምሰል ቀድርመ ልትፈረህ ሀላ። ሓይሳም ወሓይሳት መጣብላትና እግል ዮም ምሴት ዱሉይ ለዐለ አክባር ዲብ ለአታምም። ሰላም።